ສະບາຍດີພີ່ນ້ອງໝົດສູ່ຜູ້ສູ່ຄົນ. ອົນກະພາລູກໄປຫຼິ້ນນຳອັນແມ່ເຖົ້າໝອນເນາະ ໄປຫຼິ້ນນຳເອື້ອຍມົນ ມາແລ້ວພີ່ນ້ອງເອີຍ ມາເຮືອນ ອໍໂຕ້ກະນອນແລ້ວຮຽບຮ້ອຍເນາະ ຊົງນົມໃຫ້ກິນແລ້ວກະນອນ ກິນນົມນອນເລີຍ ເພາະວ່າເພິ່ນບໍ່ໄດ້ນອນເວັນ ກະເລີຍນອນໄວແດ່ ເບິ່ງຮູ້ສຶກປາກກະຄືຢາກແດງໆເນາະພີ່ນ້ອງນະ. ອົນກະຊິມາຕອບຄອມເມັນເດີພີ່ນ້ອງເດີ ຊິມາອ່ານຄອມເມັນເນາະ ທີ່ອັນ FC ເພິ່ນອັນຄອມເມັນມາເດີພີ່ນ້ອງເດີ. ອົນກະຊິຕອບເລື່ອງທີ່ FC ເພິ່ນຄອມເມັນມານີ້ແຫຼະ ເລື່ອງການເຮັດກອກເຮັດຄລິບເນາະ ຕ່າງໆນານາພີ່ນ້ອງ ທີ່ອົນເຮັດກັບລູກກັບເຕົ້າເນາະ ໂດຍທີ່ມັນບໍ່ອັນເໝາະ ຫຼືວ່າເຮັດຖ່າຍທອດອອກໄປແລ້ວແບບມັນບໍ່ສົມຄວນບໍ່ ຫຼືວ່າອີ່ຫຍັງ ມັນບໍ່ເປັນຕາເບິ່ງຊີ້ນະພີ່ນ້ອງເອີຍ. ອົນກະຂໍໂທດຂໍອະໄພ FC ເດີພີ່ນ້ອງເດີ ເພາະວ່າອົນກະຫາກະລຸກແຕ່ໄຂ້ນະພີ່ນ້ອງເນາະ. ທີ່ FC ເຫັນນະ ອົນເຮັດຄລິບ ອົນບືນເຮັດໄດ໋ພີ່ນ້ອງເອີຍ ເພາະວ່າອົນນະບໍ່ຢາກໃຫ້ມັນຂາດລາຍໄດ້ ຄິດແຕ່ວ່າຄລິບລະຫຼຽນເນາະພີ່ນ້ອງເນາະ. ອົນເຮັດມື້ລະສາມຄລິບກະ 3 ຫຼຽນເນາະພີ່ນ້ອງ. ໃນໃຈຫັ້ນຢາກເຮັດຫຼາຍໆກວ່າຫັ້ນເນາະພີ່ນ້ອງ ເພື່ອເຮົາຖ່າຍຄລິບໜຶ່ງ ເພື່ອເຮົາມາຕັດຕໍ່ ເພື່ອເຮົາມາເບິ່ງ ເພື່ອເຮົາມາລົງ ກະເປັນຊົ່ວໂມງ 2 ຊົ່ວໂມງເນາະພີ່ນ້ອງ. ຄັນເຮົາເຮັດຫັ້ນເຮັດນີ້ ເວລາມັນກະລາກໄປຫຼາຍເນາະພີ່ນ້ອງ. ມີ FC ເພິ່ນຄອມເມັນມາເນາະ ເພິ່ນເວົ້າເລື່ອງນ້ອງບອນເດີພີ່ນ້ອງເດີ. ອົນກະຊິຕອບປະມານສອງສາມຄອມເມັນນີ້ແຫຼະເນາະພີ່ນ້ອງ ເພາະວ່າຄລິບມັນກະຊິຍາວເກີນ FC ເພິ່ນກະຊິເຂົ້າມາເບິ່ງມາຟັງ ມັນກະຊິໜ້າເບື່ອເນາະພີ່ນ້ອງເນາະ. ສັງເກດຫຼາຍທີລະ ຖ້າຕອນເຢັນບອນໃສ່ເສື້ອຕົວໄຫນ ຕອນບ່າຍຂອງວັນກໍຈະໃສ່ເສື້ອຕົວເດີມ. ຄຳຖາມຄືລູກອົ້ນອາບນ້ຳໄໝ ເພິ່ນວ່າ ຄະ ວັນໜຶ່ງອາບນ້ຳກີ່ຄັ້ງຄະ? ອົ້ນດຸລູກ ດຸລູກ ລ້ຽງລູກບໍ? ອົ້ນດຸ ລ້ຽງລູກສົກກະປົກມາກເນາະ FC ເພິ່ນວ່າໃນນີ້ເນາະ. ເພິ່ນວ່າຂ້ອຍນະລ້ຽງລູກສົກກະປົກເນາະ. ເພິ່ນອາດຈະເຫັນໃນຄລິບ ຫຼືວ່າອີ່ຫຍັງທີ່ເຮົາຖ່າຍທອດອອກໄປຫັ້ນນະ ວ່າອົ້ນນະລ້ຽງລູກສົກກະປົກເນາະ ຈັ່ງຊັ້ນຈັ່ງຊີ້. ກໍຂໍໂທດຂໍອະໄພເດີພີ່ນ້ອງເດີ ທີ່ອົ້ນລ້ຽງລູກສົກກະປົກກໍໄດ້. ຄືເລື່ອງການອາບນ້ຳເນາະ ຄືຕອນເຊົ້າລຸກມາ ຄືອົ້ນນີ້ໃຫ້ລູກນີ້ຊ່ວຍໜ້າແປງຟັນ ບາງທີລາວກໍເຂົ້າໄປຊ່ວຍແຕ່ໜ້າ ນ້ຳນີ້ຍັງບໍ່ໄດ້ທົ່ວສ່ຳໜ້ານະ ປຽກທົ່ວໆແຕ່ໃນນີ້ຊື່ໆນີ້ ປຽກທົ່ວໆແຕ່ໃນນີ້ ທາງຂ້າງນີ້ກັບເທິງໆນີ້ ກໍໃນນີ້ຍັງບໍ່ໄດ້ປຽກຊ້ຳ. ອົ້ນວ່າເຂົ້າໄປໃໝ່ ແປງຟັນພ້ອມ ເພາະວ່າຢາສີຟັນໝົດໃຫ້ບອກແມ່ ອີ່ຫຍັງໝົດໃຫ້ບອກແມ່. ບາງທີອົ້ນກໍເຂົ້າໄປກວດ ອັນນັ້ນອັນນີ້ບໍ່ມີເນາະ ອົ້ນກໍຊື້ມາໃຫ້. ບາງທີອົ້ນ ເພາະວ່າຫ້ອງນ້ຳນະອົ້ນບໍ່ໄດ້ໃຊ້ ມີແຕ່ບ່າວເຕ້ກັບນ້ອງບອນໃຊ້. ບ່າວເຕ້ກະໃຊ້ຫ້ອງນັ້ນນຳແດ່ ມາໃຊ້ຫ້ອງນີ້ນຳແດ່. ຄືມື້ນີ້ລາວກໍບໍ່ໄດ້ມາ ບ່າວເຕ້ເນາະ ລາວບໍ່ໄດ້ມາມື້ນີ້ ມື້ອື່ນ ມື້ຮືພຸ້ນແຫຼະ ລາວຈັ່ງຊິໄດ້ມາເນາະພີ່ນ້ອງເນາະ. ຄືນ້ອງບອນ ເວລາລາວໄປຫຼິ້ນໄປຫຍັງ ລາວມີເຫື່ອມີຫຍັງເນາະ ອົ້ນບອກໃຫ້ອາບນ້ຳ ລາວກະ ບາງທີລາວກະໄປເລີຍ ບາງທີຢ່າຟ້າວແປັບໜຶ່ງ ລາວວ່າ ບາງທີລາວກະລືມ ພຸ້ນແຫຼະ ຈົນຮອດຕອນແລງຈຶ່ງອາບເທື່ອໜຶ່ງເນາະພີ່ນ້ອງ. ເລື່ອງອາບນ້ຳ ບາງທີນະ ລາວກະຊິອາບ ຄືອົ້ນບອກ ຄືຕອນເຊົ້າກິນເຂົ້າ ຫຼັງຈາກຊ່ວຍໜ້າຊ່ວຍຫຍັງເນາະ ແຕ່ລາວກະຊິໄປຫຼິ້ນອີ່ຫຍັງຂອງລາວຫັ້ນແຫຼະ ແລ່ນວ່າວແລ່ນຫຍັງ ອົ້ນກະເລີຍວ່າໄປອາບນ້ຳໄປລູກໄປ. ລາວກໍຊິອາບ ອາບຈາກນັ້ນ ເຖິງລາວຊິຫຼິ້ນຊິກິນຊິຫຍັງ ລາວກໍຖືວ່າແລ້ວເລີຍ ລາວຈະບໍ່ອາບອີກ. ຄືລາວຊິອາບນ້ຳຄືມື້ລະເທື່ອ. ບາງທີນັ້ນລາວຖາມວ່າ ແມ່ ມື້ໜຶ່ງອາບນ້ຳຈັກເທື່ອ? ອົ້ນກໍເລີຍວ່າ ໂອ້ຍ ອາບມື້ໜຶ່ງສາມເທື່ອກໍແຮ່ງດີແລ້ວລູກ ມັນສະອາດ ກະຕົນກະໂຕເຈົ້າຈຶ່ງໄດ້ຫອມ ໄປຢູ່ໃກ້ຜູ້ຫຼັກຜູ້ໃຫຍ່ກໍມັນຈຶ່ງບໍ່ເໝັນເນາະ. ອົ້ນບອກລູກ ລູກກໍໂດຍເນາະ ພີ່ນ້ອງເນາະ. ບາງທີເລື່ອງການອາບນ້ຳນະ ຄືອົ້ນບອກນະ ຄືໄປອາບເນາະພີ່ນ້ອງ ຄືຕອນແລງອົ້ນກໍບອກວ່າໄປອາບອີກ ລາວກໍຈະບໍ່ອາບ ນ້ອງບອນເນາະ ລາວກໍຈະບໍ່ອາບ. ບາງທີເຮົາກໍເວົ້າແຕ່ຄຳເກົ່າ ເວົ້າແຕ່ຄຳເດີມໆ ເລື່ອງອາບນ້ຳເນາະພີ່ນ້ອງເນາະ. ບາງທີຂ້ອຍກໍຮູ້ສຶກເບື່ອ ບາງທີແນມເບິ່ງໜ້າລູກກະ ເບິ່ງລູກກະຄືຊິລຳຄານຂ້ອຍ ອັນເວົ້າບອກເລື່ອງອາບນ້ຳນີ້ນະ. ຄືມື້ນີ້ລາວອາບແລ້ວເທື່ອໜຶ່ງນີ້ ລາວກໍໄປກິນຫັ້ນກິນນີ້ກັບຂ້ອຍມາເນາະ. ຄືຂ້ອຍກໍບອກວ່າ ໃຫ້ລູກນະໄປອາບນ້ຳອາບໃນ ຄັນບໍ່ຊັ້ນບໍ່ອາບນ້ຳອາບໃນກໍຄືໃຫ້ໄປລ້າງມືລ້າງຕີນ ປ່ຽນສົ້ງປ່ຽນເສື້ອເນາະ. ຄືຂ້ອຍນີ້ມາ ຂ້ອຍກໍປ່ຽນເສື້ອນີ້ ບາດຂ້ອຍຊິນອນນີ້ ຂ້ອຍກໍໄປລ້າງໜ້ານີ້ ໄປລ້າງອອກເຄື່ອງສຳອອກສຳອາງນີ້ ຂ້ອຍຈຶ່ງໄດ້ມານອນ. ເພິ່ນວ່າບອນໂຕມາມີແວວເປັນຕາຖ້ຳສອງ ແຕ່ຕ່າງກັນຕົງທີ່ເທີໄມ່ ອີ່ຫຍັງ ເກັ່ງແບບແມ່ຈີດ ອາບນ້ຳອະໄລກໍໄມ່ໃຊ່ ສັກແຕ່ບອກ ໄປສົ່ງມັນໃນຫ້ອງນ້ຳ ຫ້ອງນ້ຳ ແລະ ບໍ ແລະ ລໍມັນອອກມາດູຊິ ມັນອາບຈິງໄໝ ດຽວອີກໜ້ອຍມັນກໍຊິນ ຝາມືອໍລະຫັນມີໄວ້ໃຊ້ ມີໄວ້ກໍໃຊ້ຊະ ສ່ວນຄລິບກໍມີແຕ່ນັ່ງກິນ ເພິ່ນວ່າ ກັບບົ່ນລູກ ຫາທຳຄອນເທັນໜ້ອຍນະ ຫຼືຈະໄມ່ປັບປ່ຽນອະໄລ ມີແຕ່ກິນກັບກິນ ຕອບຄອມເມັນ FC ແຈ້ງໄປເລີຍ ດຽວ FC ເຂົາກໍເລີກຕິດຕາມເອງ. ຕອບຄຳຖາມ FC ແຈ້ງໄປເລີຍ ດຽວ FC ກໍເລີກຕິດຕາມເນາະ. ເພິ່ນຄອມເມັນມາ ອັນນີ້ກະຂອບມົກຂອບໃຈເນາະ ໃນການທີ່ເພິ່ນຄອມເມັນເນາະ. ເຮົາບໍ່ໄດ້ມີຄວາມຮູ້ສຶກວ່າຈະໂກດຈະກຽດເນາະ ຫຼືວ່າຈະຊັງເນາະ ພີ່ນ້ອງເນາະ. ຖາມວ່າເພິ່ນຄອມເມັນມານີ້ດີບໍ່? ກະດີເນາະ ພີ່ນ້ອງເນາະ. ດີເດີພີ່ນ້ອງເດີ. ສຳລັບອ້ນນີ້ ໃນການທີ່ເຮັດຂອງເຮັດຄລິບກິນ ອາດຈະຄລິບນີ້ກະຄລິບກິນອີກແລ້ວ ຄລິບນີ້ກະຄລິບກິນອີກແລ້ວເນາະ ພີ່ນ້ອງເນາະ. ມັນເຮັດໃຫ້ໜ້າເບື່ອ ມັນບາງທີຄືເພິ່ນເວົ້າ ບາງທີ FC ກໍຈະເລີກຕິດຕາມເຮົາ ອັນນີ້ກໍແລ້ວແຕ່ເພິ່ນເດີພີ່ນ້ອງເດີ. ບາງທີເພິ່ນບໍ່ມັກເຮົາ ເພິ່ນກໍເລີກຕິດຕາມເຮົາກໍມີ. ບາງທີຄົນທີ່ເຂົ້າມາຄອມເມັນເຮົາ ເຂົ້າມາເບິ່ງໃຫ້ເຮົາ ເພິ່ນກໍບໍ່ໄດ້ຕິດຕາມເຮົາກໍມີເດີພີ່ນ້ອງເດີ. ເພິ່ນບໍ່ໄດ້ຕິດຕາມ ບໍ່ໄດ້ຫຍັງ ແຕ່ເຂົ້າມາເບິ່ງ ແຕ່ກໍຂອບຄຸນເພິ່ນເນາະພີ່ນ້ອງເນາະ. ບາງທີນະ ເພິ່ນບໍ່ໄດ້ຕິດຕາມເຮົາ ແຕ່ເພິ່ນກໍຍັງເຂົ້າມາເບິ່ງເຮົາ ເຮົາກໍໄດ້ຍອດວິວເນາະ ແລ້ວກໍເພິ່ນກໍຄອມເມັນເຮົາ ເຮົາກໍໄດ້ນຳຄອມເມັນນຳເນາະພີ່ນ້ອງເນາະ. ຄອມເມັນກໍຈະມີສ່ວນ ແຕ່ກໍຊິໜ້ອຍເນາະພີ່ນ້ອງເນາະ. ອ້ນກໍຊິພະຍາຍາມປັບປ່ຽນພີ່ນ້ອງເອີຍ ປັບປ່ຽນເລື່ອງລູກເລື່ອງເຕົ້າຄືກັນ ຄືນ້ອງບອນຄືກັນພີ່ນ້ອງເອີຍ. ບາດນີ້ຕໍ່ໄປກໍຄື ບາງທີອ້ນອາດຈະບໍ່ໄດ້ຕີລູກໃຫ້ FC ເຫັນອອກໂຊຊຽວເນາະພີ່ນ້ອງເນາະ. ແຕ່ກ່ອນນະອ້ນບໍ່ໄດ້ຕີ ອ້ນຮ້າຍນີ້ຂັບໝົດເຮືອນນີ້ ສຽງອ້ນນະເປັງໆໆ ໄດ້ແຕ່ຮ້າຍ ໄດ້ແຕ່ໃຊ້ແຕ່ອາລົມ ບໍ່ເຄີຍຕີເນາະ. ແຕ່ພໍດຽວນີ້ນະ ຄືບາງທີນະ ອ້ນລົງໄມ້ລົງມືກັບລູກກັບເຕົ້າ ອ້ນກະບໍ່ໄດ້ອອກໂຊຊຽວເນາະ ບໍ່ໄດ້ອອກຄລິບເນາະ. ຄືນ້ອງໂອໂຕ້ກະຊິໄດ້ເຫັນແດ່ ແຕ່ວ່າໃນການກິນເຂົ້າ ເວລາລາວລຸກຫັ້ນລຸກນີ້ ອ້ນກະຊິຕັດອອກເດີພີ່ນ້ອງເດີ. ບາງທີລາວເວົ້າບໍ່ຮູ້ເລື່ອງ ເວົ້າບໍ່ຟັງຄວາມ ຄືໂອໂຕ້ຄືກັນ ຕີພີ່ນ້ອງ ບໍ່ໄດ້ວ່າແຕ່ຜູ້ໃຫຍ່ ບໍ່ໄດ້ວ່າແຕ່ຜູ້ນ້ອຍ ຕີໝົດ ອ້ນນະ ໂອໂຕ້ກະຕີ. ສ່ວນມາກນະ ອ້ນຈະຕີທ້າວໂອໂຕ້ຫຼາຍກວ່າ ຄືອ້ນເວົ້າຫັ້ນແຫຼະ. ເປັນຫຍັງອ້ນຈຶ່ງບໍ່ຕີນ້ອງບອນ? ເພາະວ່ານ້ອງບອນນະ ຂ້ອຍບໍ່ໄດ້ລ້ຽງລາວເນາະ ແຕ່ຍັງນ້ອຍນະ ເພາະວ່າລາວຢູ່ນຳພໍ່ລາວ ຢູ່ນຳປູ່ນຳຍ່າລາວ ອ້ນມີແຕ່ທ່ຽວໄປມາຫາສູ່ຊື່ໆເນາະ. ແລະ ລ້ວບາດນີ້ລູກໃຫຍ່ ແລ້ວລູກຈຶ່ງມາຢູ່ນຳເຮົາ ແລ້ວຢ້ານລູກນະຄິດນ້ອຍມົກນ້ອຍໃຈ ກໍເລີຍບໍ່ຢາກໃຊ້ຄວາມຮຸນແຮງກັບລູກເນາະ ບໍ່ໄດ້ຕີ ສ່ວນມາກຊິຕີອໍໂຕ້ ແລະ ຂ້ອຍເຫັນການເວົ້າຂອງຂ້ອຍນີ້ນະ ການເວົ້າທີ່ຂ້ອຍບອກລາວເລື່ອງອາບນ້ຳອາບໃນ ເລື່ອງຕ່າງໆນານາ ເລື່ອງເວລາກ້າວຂາລົງອອກຈາກເຮືອນນີ້ ຄືໃຫ້ລາວໃສ່ເກີບ ລາວກໍບໍ່ມັກໃສ່ ລາວຊິມັກປະຕີນເປົ່າເນາະ. ມັນຫຼາຍຢ່າງ ຂ້ອຍກໍຊິຕີ ຂ້ອຍບອກລາວແລ້ວເດ້ ໃຫ້ລາວຈື່ ເລື່ອງກິນຢົງກິນຢາຄືກັນ ຄືຂ້ອຍໃຫ້ລາວມາກິນຕໍ່ໜ້າຂ້ອຍ ຕ້ອງກິນໃຫ້ຂ້ອຍເຫັນວ່າເຈົ້າໄດ້ກິນແລ້ວ. ບາງທີຈັບຢົງຈັບຢາ ອອກໄປກິນ ບາງທີດຶກຖິ້ມກໍມີເດ້ ບໍ່ໄດ້ກິນກໍມີ. ວ່າຊັ້ນ ບໍ່ດີຈັກເທື່ອ ຂ້ອຍຊິເອົາໄປຫາໝໍ ຂ້ອຍບອກ ຕຽມໂລດ ຕຽມໄດ້ສັກຢາ ສີດຢາ ຂ້ອຍບອກລາວ ລາວກໍໂດຍ ໂດຍ. ນ້ອງບອນ ມີແຕ່ເລື່ອງການເຮັດຄອກເຮັດຄລິບເນາະ ພີ່ນ້ອງເນາະ ທີ່ມັນບໍ່ເປັນຕາເບິ່ງ ກໍຂໍໂທດຂໍອະໄພຫຼາຍໆເດີພີ່ນ້ອງເດີ. ໂອ້ນກໍຊິພະຍາຍາມປັບປ່ຽນພີ່ນ້ອງເອີຍ ພະຍາຍາມປັບປ່ຽນຖ່າຍເຮັດຫັ້ນເຮັດນີ້ເນາະ ກິດຈະກຳກັບລູກເດີພີ່ນ້ອງ ເພາະວ່າຊ່ວງນີ້ມັນກໍຊີວິດໜ້າຝົນແລ້ວເນາະ ຊີວິດໜ້າຝົນໜ້າຫຍັງແລ້ວ ໂອ້ນກໍຊິຊື້ຜັກຊື້ຫຍັງມາປູກເນາະ ເວລາວ່າງໆກໍຊິໄປເສຍຫຍ້າເຮັດສວນຜັກ ເພາະວ່າມີ FC ກໍຄອມເມັນມາຫຼາຍເລື່ອງໃຫ້ເຮັດສວນຜັກສວນຫຍັງນີ້ ເພາະໂອ້ນກໍບໍ່ໄດ້ເຮັດ ເພາະວ່າຝົນມັນຕົກແລ້ວ ມັນເຮັດໃຫ້ດິນມັນນະ ມັນອີ່ຫຍັງ ມັນອັນນະຢູ່ຫັ້ນນະ ດິນມັນຂັງນ້ຳຢູ່ ຊຶມຢູ່ ກໍເລີຍບໍ່ໄດ້ເຮັດຈັກເທື່ອ ເພາະວ່າອັນນີ້ມັນກໍວິດໜ້າຝົນແລ້ວ ໂອ້ນກໍຊິປູກພີ່ນ້ອງເອີຍ ປູກຜັກ ບໍ່ເຊີງວ່າຊິເຮັດໃຫຍ່ເຮັດໂຕດອກ ພໍໄດ້ປູກກິນໃນຄົວເຮືອນເຮົານີ້ແຫຼະ ພໍບໍ່ໄດ້ຊື້ເນາະພີ່ນ້ອງ ພໍໄດ້ຫຼຸດໄດ້ຜ່ອນລົງອັນໃດກໍໄດ້ພີ່ນ້ອງເອີຍ. ຢ່າງໜ້ອຍກໍຜັກບົ່ວ ຜັກຫອມປ້ອມຈັ່ງຊີ້ ຜັກນາງຕູ ເອົາມາຫວ່ານ ນີ້ FC ບອກ ແຕ່ວ່າໂອ້ນກໍຍັງບໍ່ໄດ້ເຮັດ ເພາະວ່າຊ່ວງນັ້ນມັນຍັງຝົນຕົກຢູ່ ມັນເຮັດ ເພາະວ່າໂອ້ນນີ້ມັນເປັນດິນຕ່ຳເນາະ ເຖິງໂອ້ນຊິຖົມກໍຕາມ ມັນຕ່ຳ ມັນຊິເຮັດໃຫ້ນ້ຳມັນນະຊຶມຢູ່ ຄ້າຍໆວ່າຄືປຽກເປເລດເຕຕາດຢູ່ ກໍເລີຍບໍ່ໄດ້ປູກ. ຄືຊ່ວງນີ້ມັນກໍຕົກເປັນໜ້າແລ້ງໄປແລ້ວນີ້ ໂອ້ນກໍຊິເລີ່ມຊື້ຜັກຊື້ຫຍັງມາປູກ. ມື້ໃດທີ່ແບບວ່າງໆກັບລູກກັບເຕົ້າ ກໍຊິພາກັນເສຍຫຍ້າເຮັດນານຜັກເນາະພີ່ນ້ອງເນາະ. ກໍຊິພະຍາຍາມປັບປ່ຽນເດີພີ່ນ້ອງເດີ. ກໍຂອບມົກຂອບໃຈ FC ທີ່ຄອມເມັນໝົດສູ່ຄູ່ສູ່ຄົນພີ່ນ້ອງເອີຍ. ຄືເລື່ອງລູກເລື່ອງເຕົ້າ ຄືນ້ອງບອນນີ້ກະ ໂອ້ນຕີໂອ້ນຫຍັງ ໂອ້ນກໍບໍ່ໄດ້ຖ່າຍໃຫ້ FC ເຫັນເນາະພີ່ນ້ອງເນາະ. ກະຈົ່ມເລື່ອງລູກເລື່ອງເຕົ້າທີ່ FC ບໍ່ມັກ ກະຂໍໂທດຂໍອະໄພນຳຫຼາຍໆເດີພີ່ນ້ອງເດີ. ໂອ້ນກໍຊິພະຍາຍາມເຮັດອີ່ຫຍັງ ຄລິບກໍຊິໃຫ້ມັນພຽບພ້ອມ ພ້ອມແລ້ວຈຶ່ງຊິຖ່າຍເນາະ ທີ່ FC ເພິ່ນຄອມເມັນມານີ້ນະ ພ້ອມແລ້ວຈຶ່ງຊິຖ່າຍ ແລ້ວກໍຊິພະຍາຍາມຊິບໍ່ຈົ່ມເລື່ອງລູກພີ່ນ້ອງເອີຍ. ໂອ້ນກໍຊິພະຍາຍາມຊິບໍ່ເວົ້າເລື່ອງລູກເລື່ອງເຕົ້າແລ້ວພີ່ນ້ອງ ແຕ່ກໍຍັງມີຄອມເມັນເພິ່ນເວົ້າມາ ເຮົາກໍຢາກອອກມາເວົ້າຫັ້ນນະ ຢາກອອກມາຕອບວ່າ ຄືທ້າວນີ້ລາວເປັນແນວນີ້ ນິໄສຂອງລາວ ລາວເປັນແນວນີ້ເນາະ ຄືການເວົ້າການສອນລາວ ຄືການກິນໄປນຳເວົ້າໄປນຳ ຄືບໍ່ສອນຫຼັງກ້ອງເວົ້າຫຼັງກ້ອງ ເວົ້າຫຼັງກ້ອງຫະ. ຂ້ອຍຊິບອກເດີ ລາວບໍ່ໄດ້ນັ່ງຟັງຄືຕອນລາວກິນເຂົ້າໃດ໋ພີ່ນ້ອງ ລາວລຸກໜີເລີຍ ລາວຍ່າງໜີເລີຍ ລາວບໍ່ຟັງຂ້ອຍ. ຂ້ອຍຮ້ອງວາກໆນຳ ລາວກໍບໍ່ໄດ້ສົນໃຈ ລາວຍ່າງອອກໜີເລີຍ. ນອກຈາກກິນເຂົ້າແລ້ວ ຂ້ອຍກໍຈົ່ມໄປນຳ ເວົ້າໄປນຳ ແລ້ວກໍຂໍໂທດຂໍອະໄພນຳ FC ອີກຄັ້ງເດີພີ່ນ້ອງເດີ ທີ່ບໍ່ມັກ ອັນນີ້ພີ່ນ້ອງ ກໍຄືລາວເປັນແນວນີ້ເນາະພີ່ນ້ອງ. ຂ້ອຍກໍຊິພະຍາຍາມ ພີ່ນ້ອງ FC ຊິຄອມເມັນເວົ້າເລື່ອງລູກເລື່ອງເຕົ້າສ່ຳໃດກໍຢ່າ ຂ້ອຍຊິພະຍາຍາມພີ່ນ້ອງເອີຍ. ຄັນເຫັນຂ້ອຍເວົ້າເລື່ອງລູກອອກຄລິບອອກຫຍັງເນາະພີ່ນ້ອງເນາະ ກໍຖືວ່າຄວາມພະຍາຍາມຂອງຂ້ອຍນະບໍ່ມີເນາະພີ່ນ້ອງເນາະ. ເອົ້າ ບໍ່ມີແລ້ວ ເຈົ້າເວົ້າຢູ່ເດ້ ເຈົ້າຊິພະຍາຍາມບໍ່ເວົ້າເລື່ອງລູກ ແຕ່ເຈົ້າກໍຍັງມາເວົ້າຢູ່ ຖືວ່າຄວາມພະຍາຍາມທີ່ບໍ່ເວົ້າເລື່ອງລູກນີ້ມັນບໍ່ມີເນາະ ມັນບໍ່ມີເລີຍ ຍັງເວົ້າຢູ່ເນາະພີ່ນ້ອງເນາະ. ໂອ້ນກໍຊິເວົ້າໃຊ້ຄຳວ່າພີ່ນ້ອງເນາະ ພີ່ນ້ອງເນາະ ນີ້ ຊ້ຳໆຊາກໆເດີພີ່ນ້ອງເດີ ບໍ່ຮູ້ວ່າຊິເວົ້າແນວໃດນະ ກໍເລີຍວ່າ ເນາະພີ່ນ້ອງເນາະ ເນາະພີ່ນ້ອງເນາະ ພີ່ນ້ອງເອີຍ. ຊິພະຍາຍາມ ພີ່ນ້ອງເອີຍ ປັບປ່ຽນໝົດທຸກຄຳຄອມເມັນເດີພີ່ນ້ອງເດີ ທີ່ຕິເຕືອນມາ ທັງລູກທັງເຕົ້ານີ້ ຄືນ້ອງບອນ ຂ້ອຍກໍເວົ້າໄປເລີຍວ່າ ຄືລາວອາບມື້ລະເທື່ອ ຂະໜາດບອກໃຫ້ລາວອາບນ້ຳມື້ລະເທື່ອກໍຍັງຍາກແລ້ວ ຄັນຊິມາບອກໃຫ້ລາວອາບອີກຊຸດສອງນີ້ ຊິສ່ຳໃດແຫຼະ. ລາວອາບໃຫ້ມື້ລະເທື່ອກໍດີແລ້ວເນາະ. ຄືອົ້ນກັບບ່າວເຕ້ລ້ຽງລູກກໍບໍ່ໄດ້ຄືກັນເນາະພີ່ນ້ອງ. ຄືບ່າວເຕ້ລາວຊິລ້ຽງແບບໜຶ່ງ ຄືການກິນລາວຊິປ້ອນ ປ້ອນລູກນີ້ ປ້ອນແລ້ວແລ້ວ ກິນອີ່ມແລ້ວກໍຄືອີ່ມ ອີ່ມລະຄືອີ່ມເລີຍ ລາວຈະບໍ່ໃຫ້ກິນຕໍ່ກິນຫຍັງ ລາວລ້ຽງລູກລາວຊິແບບນີ້ ມັນກົງກັນຂ້າມ. ຄືອົ້ນ ຖ້າລູກຍັງກິນບໍ່ອີ່ມ ລະຄືອົ້ນຕ້ອງໃຫ້ລູກກິນໃຫ້ມັນອີ່ມ ແຕ່ບ່າວເຕ້ຄືຢຸດ ເອົາໄວ້ກິນຕອນທ່ຽງຫຼືຕອນແລງອີກ. ອີ່ມແລ້ວກໍຄືອີ່ມໄປເລີຍ ບໍ່ແມ່ນວ່າອີ່ມແລ້ວຍັງຊິມາຝືນກິນຢູ່. ບ່າວເຕ້ລາວຊິເປັນຄົນແນວນີ້ເນາະ ກັບການລ້ຽງລູກ ລາວຊິເອົາໃຈລູກເອົາໃຈເຕົ້າ ຄືລາວລ້ຽງອໍໂຕ້ນີ້ ຢ້ານແຕ່ລູກເຈັບລູກຫຍັງເນາະ ລາວຊິໂອເອົາຕະຫຼອດນະ. ຄືນ້ອງບອນຄືກັນ ເວລາອົ້ນສອນອົ້ນຈົ່ມເລື່ອງນ້ອງ ນ້ອງບອນຫຼາຍ ລາວກໍຊິບໍ່ມັກ ລາວກໍ ພໍແລ້ວ ພໍແລ້ວ ອີ່ຕົນມັນ ຢ່າຈົ່ມຢ່າຮ້າຍມັນຫຼາຍ ລາວກໍຊິມາບອກຂ້ອຍ ມັນຊິຕົງກັນຂ້າມນະ. ຄືຂ້ອຍພັດບໍ່ໃຫ້ໂອເອົາລູກ ຂ້ອຍຊິໃຫ້ແບບ ໃຫ້ມັນເຈັບໄປເລີຍ ຂ້ອຍຊິເປັນແບບນີ້. ເວລາມັນແບບຕົງກັນ ບາງທີຂ້ອຍກໍຜິດກັນເລື່ອງລູກເລື່ອງເຕົ້າກັບບ່າວເຕ້ນີ້ ເພາະວ່າອົ້ນນະຊິສອນລູກໄປແນວໜຶ່ງ ລາວກໍຊິມາສອນລູກແບບໜຶ່ງ ມັນກົງກັນເນາະພີ່ນ້ອງເນາະ. ບາດແລ້ວກໍວ່າ ບອກແດ່ ສອນເອົາແດ່ ຂ້ອຍເວົ້າໂຕນີ້ ເຈົ້າຊິຮ້າຍຂ້ອຍ ເວົ້າໃຫ້ຂ້ອຍອີກ ລາວວ່າ. ພໍຂ້ອຍບອກຂ້ອຍສອນ ພໍແລ້ວ ພໍແລ້ວ ອີ່ຕົນມັນ ຢ່າເວົ້າມັນຫຼາຍ ຢ່າຈົ່ມມັນຫຼາຍ ພໍ ພໍ ໄປ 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 ບອນໄປຫາອາບນ້ຳອາບໃນ ນອນ. ເພິ່ນກໍຊິເວົ້າປະມານນີ້ເນາະ ບ່າວເຕ້. ນັ້ນແຫຼະພີ່ນ້ອງ ອົ້ນກັບບ່າວເຕ້ນີ້ລ້ຽງລູກບໍ່ຄືກັນເລີຍ ຄົນລະສະໄຕ. ຄັນເວລາລາວມາເຮືອນບໍ່ ຫຼືວ່າມື້ນັ້ນລາວບໍ່ໄດ້ໄປວຽກ ຕ້ອງໄດ້ຜິດກັນພີ່ນ້ອງເອີຍ ຜິດກັນໃດ໋ ຜິດກັນເລື່ອງລູກນີ້. ລາວນະຫ່ວງລູກເກີນໄປເນາະພີ່ນ້ອງເນາະ. ເຮັດອັນນັ້ນກໍຢ້ານລູກເຈັບ ເຮັດອັນນີ້ກໍຢ້ານລູກເຈັບ. ເຮົາພັດ ໃຫ້ມັນເຈັບໂລດ ມັນຈຶ່ງບໍ່ຢ້ານ. ຄືລາວປີນຫັ້ນປີນນີ້ ເຮົາໄປເອົາລູກມາລາວກໍປີນຄືເກົ່າ ເຮົາໄປໂອເອົາມາລາວກໍປີນຄືເກົ່າ. ໂອເຄລະພີ່ນ້ອງເອີຍ ຄລິບນີ້ກໍລາໄປກ່ອນເດີ ພໍ້ກັນຄລິບໜ້າ ສະບາຍດີ.